ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ། ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་ནང་ང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ནེ་ཚོགས་ལ་རྒྱལ་སྲས་ཞི་བ་ལྷས་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པོ་ལ། བསྟན་བཅོས་བརྩམས་པ་ལ་འཇུག་པའི་ཡན་ལག་བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་སྔོན་འཇུག་ཡོངས་སུ་རྫོགས་པའི་བྱ་བ་བཤད་པ་ཟེར་ཏེ་ད་སྣ་ཁ་གསུམ་ཡོད་མཁན་ནི་ནང་ནས། བརྩམ་བྱ་བསྟན་བཅོས་ལུས་ཀྱི་རང་བཞིན་དངོས་བཤད་པའི་གནས་སྐབས་སུ་ནའང་། བྱང་ཆུབ་པའི་སེམས་རིན་པོ་ཆེ་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ། སྐྱེ་བ་མི་ཉམས་པར་བྱེད་པའི་ལེའུ་གསུམ། མི་ཉམས་པ་གོང་ནས་གོང་དུ་འཕེལ་བར་བྱེད་པའི་ལེའུ་གསུམ། མཇུག་བསྔོ་བའི་ལེའུ་དང་འབྲེལ་ཏེ་ལེའུ་10ཡོད་མཁན་ནི་ནང་ནས་ད་ང་དང་ལེའུ་དང་པོ་གསུམ་པོ་བྱང་ཆུབ་པའི་སེམས་མ་སྐྱེས་པ་སྐྱེ་བར་བྱེད་པ་ཞུ་མཁན་ནི། དེ་བས་ན་ནི་དང་པོ་ང་དང་བྱང་ཆུབ་སེམས་ཀྱི་ཕན་ཡོན་བསྟན་པའི་ལེའུ་དང་། གཉིས་པའོ་མི་མཐུན་ཕྱོགས་སྡིག་པ་བཤགས་པའི་ལེའུ་དང་། གསུམ་པ་མཐུན་ཕྱོགས་བྱང་ཆུབ་ཀྱི་སེམས་ཡོངས་སུ་བཟུང་བ་ཞུས་ཏེ་ན་གསུམ་ཡོད་མཁན་ནི་ནང་ནས། འོ་ད་དང་པོ་གཉིས་པོ་སོང་ཚར་ཏེ་ད་ང་དང་མཐུན་ཕྱོགས་བྱང་ཆུབ་ཀྱི་སེམས་ཡོངས་སུ་བཟུང་བའི་ལེའུ་ཞུ་མཁན་མི་ནང་ང་། ལེའུའི་གཞུང་བཤད་པ་དང་མཚན་བསྟན་པ་ཟེར་ཏེ་ན་གཉིས་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་སྐབས། དེ་བོ་ལ་དེ་ང་དང་ཡིན། སྦྱོར་བ་སྔོན་དུ་འགྲོ་བའི་ཆོས། དངོས་གཞི་དམ་བཅའ་བ། མཇུག་རང་གཞན་དགའ་བ་བསྒོམ་པ་ཟེར་ཏེ་ན་གསུམ་ཡོད་མཁན་ནི་ནང་ནས་སྦྱོར་བ་སྔོན་དུ་འགྲོ་བའི་གི་ཆོས་སྐབས། ད་དེ་བོ་ལ་ཡང་ཚོགས་བསགས་པ་དང་བློ་སྦྱང་བ་ཟེར་ཏེ་ན་གཉིས་ཡོད་མཁན་ནི་ནང་ནས་ཚོགས་བསགས་པའི་སྐབས། ཚོགས་བསགས་པ་དེ་བོ་ལ་ཡང་སྣ་ཁ་བརྒྱད་ཡོད་མཁན་ནི་ནང་ནས་བཞི་བོ་སྔན་མ་ལེའུ་གཉིས་པའི་ནང་ང་ཞུས་ཚར་ཏེ། ད་ང་དང་དག་ས་ཡི་ལེའུ་གསུམ་པའི་ནང་ང་བཞི་གསུང་བ་མཛད་ད་ནོག། འོ་ད་དེ་བས་ན་ནི་དེ་རིང་ང་དང་མདང་དང་པོ་རྗེས་སུ་ཡི་རང་བའི་ཡན་ལག་ཞུ་མཁན་པོ་ཞུས་ཚར་ཏེ། ད་དེ་རིང་ང་དང་ཆོས་འཁོར་བསྐོར་བར་བསྐུལ་བའི་ཡན་ལག་དང་མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་ཟེར་ཏེ་ན་གཉིས་པོ་ཞུ་ཅེས་ནོག། འོ་ད་ད་ང་དང་ཆོས་འཁོར་བསྐོར་བར་བསྐུལ་བའི་ཡན་ལག་པོ་གཙོ་བོ་ཅི་ཕིའ་གསུངས་པ་ཀྱང་ཞུ་ན་ང་དང་ཆོས་སྤོང་ངི་ལས་མ་མང་པོ་ཞིག་བསགས་ཏེ་ཡོད་དེ་ནོག་པ། སོང་པ་སང་འོ་དེ་ཚོ་ང་དང་ཆོས་སྤོང་ངི་ལས་བསགས་མཁན་ནི་སྒྲིབ་པ་བས་མེད་མཁན་ཆ་ཅེས་སི་ཕིའ་ད་ཆོས་འཁོར་བསྐོར་བར་དེ་ནས་བསྐུལ་བའི་གི་གསོལ་བ་འདེབས་པའི་ཡན་ལག་པོ་གཙོ་བོ་དེ་བོ་གསུང་བ་མཛད་དེ་ཡིན་ཀྱག། ད་དེ་བོ་ལ་ད་ང་དང་དག་ས་རྩ་བའི་ནང་དེ་བོ་གསུངས་སུ་མཛད་དེ་འདུག་པ། ཕྱོགས་རྣམས་ཀུན་གྱི་སངས་རྒྱས་ལ། ཐལ་མོ་སྦྱར་ཏེ་གསོལ་བ་ནི། སེམས་ཅན་སྡུག་བསྔལ་མུན་འཐོམས་ལ། ཆོས་ཀྱི་སྒྲོན་མེ་སྤར་དུ་གསོལ། གསུང་བ་མཛད་དེ། འོ་དེ་སོང་པ་སང་ད་འི་བོའི་དོན་དག་ན་གཙོ་བོ་ཅི་ཡིན་ཀྱང་ཞུ་ན། ཕྱོགས་རྣམས་ཀུན་གྱི་སངས་རྒྱས་ལ་ཞུ་ན་མཉམ་པོ། ད་དེ་ནང་དེ་ང་དང་ཡིན། གཙོ་བོ་སངས་རྒྱས་ཚང་མ་གོ་དགོས་ཤེས་ཀྱག། ད་དེ་ནང་ནས་ཁྱེད་དེ་ན་ང་དང་དག་ས་འི་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་དེ་ནི་མཛད་པ་12སི་ཚུལ་ལྟ་ན་མཛད་མཁན་ནི་སྟོན་པ་དེ་ནི་ང་དང་ཤཱཀྱའི་དབང་པོ། འོ་ད་ཁོང་ཁྱེད་དེ་ན་གཙོ་བོ་དེ་ནི་ག་ཟུག་ང་དང་ཡིན། དེ་རིང་སང་ལོ་2000 ཧ་ལམ་600འི་སྔན་ལ་དེ་ནི་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་ཕེབས་པ་མཛད་དེ། འོ་ད་དེ་ནི་ཁོང་དེ་ནི་དགུང་ལོ་29འ་རབ་ཏུ་བྱུང་། 35འ་མངོན་པར་རྫོགས་པར་སངས་རྒྱས་ཚར་བའི་སྟིང་ན་དེ་ནི་ཁོང་ཆོས་ཀྱི་འཁོར་ལོ་མ་ནས་མ་བསྐོར་བར་དེ་ནི་ག་ཟུག་ང་དང་ཡིན། ཞག་བདུན་ཕྲག་བདུན་བཞུགས་ཏེ་ནོག་ཟེར་ཏེ་གསུང་ཚུལ་གཅིག་ཡོད་དེ་ནོག། ད་ཡིན་ན་ཡང་གསུང་ཚུལ་གཞན་ཞིག་གི་ནང་ང་དེ་ནི་ག་ཟུག་ང་དང་ཐེག་པ་ཆེན་པོའི་བཀའ་གཙོ་བོ་དེ་ན་རང་ང་དང་ཁུངས་གཏུགས་སེ་འགྲེལ་ལ་མཛད་མཁན་ནི་དག་ས་ང་དང་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོ་དེ་ནི་ཆོས་འཁོར་དགོངས་འགྲེལ་ཞུ་ལན་མ་ཞུ་མཁན་ཅིག་ཡོད་དེ་ནོག། ད་དེ་བའི་ནང་ང་གསུང་མཁན་ནང་བཞིན་བཅོ་ན། ནི་མ་ཡི་མངལ་དུ་ཞུགས་པའི་གནས་སྐབས་ལ་ཡང་སངས་རྒྱས་སི་ཆོས་ཀྱི་འཁོར་ལོ་མ་མང་པོ་སྐོར་ར་མཛད་དེ་མ་ཚད་པའི་དེ་ནི་ང་དང་ལྷ་ ལྷའི་རིགས་ཅན་མང་པོ་དེ་ནི་ང་དང་ཀ་བོ་ཁྱེད་ན་གདན་འདྲེན་ཞུས་ཏེ་དེ་བོ་ཀ་ད་ང་དང་ཐེག་པ་ཆེན་པོའི་ཆོས་ཀྱི་འཁོར་ལོ་མ་མང་པོ་སྐོར་མཁན་དང་རྫུ་འཕྲུལ་ལས་དེ་ནི་མ་འདི་ཟུག་མཛད་པ་མ་མང་པོ་ཞིག་ཡོད་དེ་ནོག། གཉིས་ནས་དེ་ང་དང་དེ་དུས་ལ་ཡང་ཞག་བདུན་ཕྲག་བདུན་ཆོས་མ་ནི་མ་གསུངས་ཀྱག་ཟེར་མཁན་ནི་དེ་རེད། དེ་ཆོས་པོ་དེ་ནི་ཀ་བོ་ཐག་བཅད་ཉན་ཅེས་མ་ཁག་པོ་ཡིན་ཀྱག་གསུངས་ས། དེ་ཅི་ཡ་ཞུ་ན་ང་དང་དག་ས་རྡོ་རྗེ་གདན་ནི་དེ་ནི་ང་དང་མཆོད་རྟེན་ད་དེ་ང་དང་གཡས་གཡོན་ཀུན་ལ་དེ་ནི་སྔན་མ་ཆོས་སལ་ལ་མཛད་མཁན་ནི་དེ་ནི་ང་དང་རྟགས་དང་མཚན་མ་མ་མང་པོ་ཞིག་ཡང་དང་དེ་རིང་དེ་ནི་ཀ་ཟུག་ང་དང་བརྟག་དཔྱད་ཅོ་མཁན་ནི་ལམ་ནས་ལོ་རྒྱུས་དེ་ནི་ང་དང་ཉམས་ཞིབ་ཞིབ་འཇུག་ཅོ་མཁན་ནི་སྒོ་ནས་དེ་ནི་ཀ་ཟུག་མཁས་པ་མང་པོའི་གསུང་རྒྱུན་ལའང་དེ་ནི་སྔན་མ་ལམ་ཆོས་གསུངས་ཏེ་ཡིན་མཁན་ཙོགས་ཡོད་ཀྱག་ཟེར་ཏེ་གསུང་རྒྱུན་ལ་ཡོད་དེ་ནོག། གསུངས་པ་སང་ད་དོན་དག་དེ་ནི་ང་དང་ཅི་ནང་མེད་ནང་སངས་རྒྱས་སི་གསུང་ཆོས་གསུང་ང་མཛད་དེ་ཡོད་འགྲོ་ཡང་མེད་འགྲོ། ཡིན་ནའང་གཙོ་བོ་དེ་ནི་ང་དང་ད་དག་ས་ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་བོས་རྙེད། སུ་ལ་བསྟན་ཀྱང་གོ་བར་མི་བྱ་བར། མི་སྨྲ་ནགས་འདབ་བཞིན་དུ་གནས་པར་བྱ། གསུང་ང་མཛད་དེ། དེ་ནི་ཀ་ཟུག་ང་དང་དགེ་སློང་ལྔ་སྡེ་བཟང་པོ་གཙོ་བོ་བཅོས་ཏེ་དེ་ནི་ཀ་ཟུག་ང་དང་འཁོར་མ་ནི་མ་མང་པོ་ཞིག་ག་སངས་རྒྱས་བཅོམ་ལྡན་འདས་སི་གསུང་ཆོས་དེ་ནི་ཀ་ཟུག་ང་དང་བཀའ་དང་པོ་བདེན་པ་བཞིའི་བརྗོད་བྱ་གཙོ་བོར་བཅོས་ཏེ་གསུང་ང་མཛད་མཁན་ནི་གསུང་ཆོས་པོ་དེ་ནི་ང་དང་ཝཱ་ར་ཎ་སིའི་གསུངས་པ་སང་དེ་ཙོགས་སི་གསུང་ཆོས་པོ་ཞག་བདུན་ཕྲག་བདུན་ནི་རྟིང་ངེ་མ་ནི་མ་གསུང་མཁན་ཡིན་ཀྱག། འོ་ད་དེ་བོ་ལ་དེ་ནི་ང་དང་གཙོ་བོ་བཅོས་ཏེ་གསུང་ང་མཛད་མཁན་ཡིན་ཀྱག། མ་ནི་གཞན་སྤྱིར་བཏང་ནི་སངས་རྒྱས་གསུང་ཆོས་མ་ནི་མ་གསུངས་པ་བཞུགས་ཀྱག་ཟེར་མཁན་པོ། དེ་ང་དང་དང་དེ་རིང་ལོ་རྒྱུས་ནས་ཐོག་པའི་ཁ་ཞིབ་འཇུག་མཛད་མཁན་ཀུན་ནས་ཡིན་འགྲོ། ཡ་དེ་ན་མ་ཚད་པའི་དེ་ང་དང་སྔན་མ་སྔན་མ་ཡིག་ཆ་མང་པོ་ཡིན་འགྲོ། དེ་ང་དང་ཡང་དེ་ན་ཙོགས་གསུང་རབ་མ་མང་པོ་ཞིག་གི་ནང་གསུང་མཁན་ནི་དེ་ཙོགས་ཁུངས་ཡོད་དེ་ནོག། འོ་ད་གསུངས་པ་སང་ད་དོན་དག་གཙོ་བོ་སངས་རྒྱས་སི་དེ་ནི་ང་དང་བདེན་པ་བཞིའི་ཆོས་ཀྱི་འཁོར་ལོ་བརྗོད་བྱ་གཙོ་བོར་མཛད་དེ། དེ་ནི་ཀུ་ཤའི་ཀོའུ་དེ་ན་རྟ་ཐུལ་གླང་པ་མིང་ཆེན་བཟང་ལྡན་ཞུ་མཁན་ནི་འཁོར་ལྔ་སྡེ་བཟང་པོར་གཙོ་བོ་བཅོས་ཏེ་འཁོར་ཁྲི་ཕྲག་མང་པོ་སངས་རྒྱས་སི་གསུང་ཆོས་སལ་ལ་མཛད་མཁན་པོ། འོ་ད་དེ་ནི་ང་དང་བདུན་ཕྲག་བདུན་ནི་རྟིང་ནི་མ་ནི་མ་གསུང་མཁན་ཀྱག། གསུངས་པ་སང་ད་དེ་ཙོགས་སི་དེ་ནི་ང་དང་གསུང་ཆོས་གསུང་ང་མཛད་མཁན། ད་དེ་ནི་ང་དང་དེ་ཙོགས་སི་གསུང་ཆོས་སལ་ལ་མཛད་མཁན་ནི་དེ་ནི་ང་དང་མཛད་ཅེས་སི་ཕི་ཡ་གོ་མ། དེ་ནི་ང་དང་ལྷའི་དབང་པོ་ཚངས་པ་དང་བརྒྱ་བྱིན་ནི་དུང་དཀར་པོ་གཡས་སུ་འཁྱིལ་བ་དང་གསེར་གྱི་འཁོར་ལོ་རྩིབས་སྟོང་ལྡན་པ། འོ་དེ་ནི་དེ་ཙོགས་སི་མ་མང་པོ་ཕུལ་ལ་མཛད་དེ། ཉེ་རང་ཨི་ཙོགས་ཧེ་དེ་ན་ཀ་ཟུག་ཆོས་མ་ནི་མ་སལ་བ་བཞུགས་ག་མ་མཛད་འཇུ་འཇུ། ཀ་བོ་ཁྱེད་དེ་ནི་ཉེ་ཞང་གོ་མ་རང་མི་ཡུལ་འཛམ་བུ་གླིང་འཇིག་རྟེན་ནི་ཨི་སྡིག་པ་རིགས་སེམས་ཅན་ཅང་གང་ཧ་མ་གོ་མཁན། ཨི་སྡུག་བསྔལ་ལས་ན་མནར་ཏེ་ཡོད་མཁན། ཨི་མ་ནི་ཐལ་འགྲོ་ལ་འཁོར་རེ་ཡོད་མཁན་འཁྱམས་སེ་ཡོད་མཁན་པ་ཚང་མ་ཕིང་ཅེས་སི་ཕི་ཡ་ཉེ་རང་རང་དེ་ནི་ཀ་ཟུག་འཇིག་རྟེན་ནི་ཁ་ཕེབས་པ་མཛད་དེ་ནོག། གསུངས་པ་སང་དེ་ཕེབས་མཁན་ནང་བཞིན་ནི་ཉེ་རང་ཀ་ནི་མེད་པའི་ཆོས་ཀྱི་འཁོར་ལོ་དེ་ནི་སལ་ལ་མཛད་ཞུས་ཏེ་ཞུ་བ་མ་མང་པོ་མང་པོ་སངས་རྒྱས་ལ་ཕུལ་ཚར་བའི་སྟེང་ན། དེ་ནི་ང་དང་ཅི་ཆོག་ག་རེད། ད་སངས་རྒྱས་བཅོམ་ལྡན་འདས་སི་འོ་ད་དེ་ཟུག་ཡིན་ན་དེ་ནི་བདེན་པའི་ང་ད་ཅི་ཆོག་ག་རེད། ད་ཆོས་དེ་ནི་ང་དང་བཤད་དགོས་ཤེས་ཁག་ཆེན་མོ་ཡིན་ཅེ་འདུག། དེ་ནི་ངས་དེ་ནི་ང་དང་ཆོས་བཤད་ས་བོ་གཙོ་བོ་འཁོར་ལྔ་སྡེ་བཟང་པོ་ཡིན་པིན། དེ་ནི་ཁོང་ཀུན་དེ་ནི་ང་དང་ཝཱ་ར་ཎ་སིར་བཞུགས་ཏེ་ཡོད་པ་སང་དེ་ནི་ང་ཝཱ་ར་ཎ་སིའི་ཕྱོགས་སོང་ས་དེ་ནི་ང་དང་ཆོས་ཀྱི་འཁོར་ལོ་བསྐོར་ཡིན་གསུངས་མཛད་མཁན་ཀྱག། འོ་དེ་སོང་པ་སང་ནི་ད་དེ་སྐོར་ཅེས་ལ་སྐུལ་མ་དེ་ནི་ང་དང་ཡང་མེད་ན་ཞུ་བ་ཕུལ་ལ་མཛད་མཁན་པོ། ད་གཙོ་བོ་དེ་ནི་ང་དང་ལྷའི་དབང་པོ་ཚངས་པ་དང་ནི་བརྒྱ་བྱིན་ཀུན་ནི་གཙོ་བོ་བཅོས་ཏེ་དེ་ནི་བླ་མ་མང་པོ་ཞིག་གིས་ད་ང་དང་སངས་རྒྱས་ལ་དེ་གཙོ་བོ་ཞུ་བ་ཕུལ་མཁན་ནང་བཞིན་ནི་དེ་ནི་སངས་རྒྱས་སི་གསུང་བ་མཛད་མཁན་ཀྱག། གསུངས་པ་སང་ད་གཙོ་བོ་ཡིན་ན་ཕྱོགས་བཅུ་ན་བཞུགས་ཏེ་ཡོད་མཁན། དེ་ན་གཙོ་བོ་དེ་ནི་ང་དང་དུས་དེ་ནི་ཕྱོགས་རྣམས་ཀུན་ཏུ་སྤྱོད་ན་མཉམ་པོ་དུས་འདས་པ་མ་འོངས་པ་ད་ལྟ་བ་དེ་ཚང་མ་དེ་ནི་ང་དང་སངས་རྒྱས་ཚང་མ་ཐལ་མོ་སྦྱར་ཏེ་གསོལ་བ་ནི་ཟེར་ན་མཉམ་པོ་དེ་ནི་ང་དང་ལུས་གུས་པས་ཐལ་མོ་སྦྱར་བ། དེ་ནི་ང་དང་ངག་གུས་པས་གསོལ་བ་བཏབ་པ་ཞུ་ནོག། འོ་ད་གསུངས་པ་སང་དེ་ནི་ང་དང་དེ་ཙོགས་སེ་དེ་ནི་ང་དང་གསོལ་བ་བཏབ་སྟེ་ཅི་བཅོ་འདུག་ན་སེམས་ཅན་ནི་དེ་ནི་ང་དང་ཡོད་མཁན་ནི་སེམས་ཅན་སྡུག་བསྔལ་མུན་འཐོམས་ལ། དེ་ནི་མང་ན་སེམས་ཅན་ཚང་མ་ཁྱེད་དེ་ན་སྡུག་བསྔལ་མ་སྣ་ཚོགས་ཤིག་གི་དེ་ ཏེ་ནེ་ང་ཏང་ནར་ཏེ་འདུག། འི་སེམས་ཅན་པོ་ཚང་མ་ཅི་ཞུ་ན་ང་ཏང་ལས་མ་དག་ཁན་པའི་བཞག་སྟེ་སེམས་ཅན་ནི་ཏེ་ནེ་སྐྱེ་བ་ལེན་ཏེ་ནོག། ཏེ་ཙོགས་སེ་སེམས་ཅན་ནི་སྐྱེ་བ་ལེན་པ་སང་ན་ཏེ་ནེ་ང་ཏང་རང་རང་སོ་སོའི་ཏེ་ནེ་སྡུག་བསྔལ་མ་མང་པོ་ཞིག། སྤྱིར་བཏང་ནེ་སེམས་ཅན་ཚང་མ་ཡོད་ཀྱག་པ། ཏེ་ནང་ནེ་ང་ཏང་མིའི་ལུས་རྟེན་ཙོགས་ཤིག་ག་དཔེ་བླངས་ན་ཡང་རང་རང་སོ་སོའི་ཏེ་ནེ་ང་ཏང་སྡུག་བསྔལ་སྣ་མིན་སྣ་ཚོགས་མ་མང་པོ་ཞིག། འོ་ད་སོང་པ་སང་འི་སྡུག་བསྔལ་པོ་ཚང་མ་མེད་ཁན་ཅོ་ཅེས་སི་ཕི་ཡ་ང་ཏང་ཆོས་ཤིག་རྩ་ལ་མཛད་དེ་ཆོས་རྩ་ལ་མཛད་ཁན་པོ་ཉམས་ལེན་ནི་ཀ་ཁྱོངས་ཏེ་མ་ནེ་ཡང་ཅི་ང་ཏང་ཕི་ལོག་གི་ཆ་རྐྱེན་ཕུན་སུམ་ཚོགས་པ་ཞིག་གྱུར་ར་ཡོད་ན་ཡང་ཏེ་བོའི་ཐོག་པ་ཀ་ནེ་ང་ཏང་མེད་ཁན་ཅོ་ཐུབ་ཅེས་མེད་པ་སང་ཏེ་ནེ་ཏེ་ཕི་ཡ་ཉེ་རང་སྡུག་བསྔལ་པོ་སེལ་ཅེས་སི་ཕི་ཡ་གསུང་ཆོས་པོ་སལ་ལ་མཛད་ཟེར་ཏེ་ཞུ་བ་སལ་ལ་ཕུལ་ལ་མཛད་ཀྱག་ཧ་ལ། ད་ཅི་ཡ་ཞུ་ན། ད་འི་ཙོགས་སེ་འཁོར་བའི་ནང་འཁྱམས་སེ་ཡོད་ཁན་ནི་སེམས་ཅན་ཚང་མ། ད་ང་ཏང་དོན་དག་ངོ་མ་ཁོ་རང་ཀ་བོ་ཨིན། དོན་དག་ངོ་མ་མ་ཨིན་ཁན་བོ་ཀ་བོ་ཨིན་ཏེ་བོ་རྒྱུས་མ་ཆ། ཏེ་ནེ་ང་ཏང་ལམ་བདེན་པ་བོ་ཀ་བོ་ཨིན། བདེན་པ་མ་ཨིན་ཁན་ལམ་འཁྲུལ་པ་བོ་ཀ་བོ་ཨིན་ཏེ་བོ་ང་ཏང་རྒྱུས་མ་ཆ། ཏེ་ནེ་ང་ཏང་ལག་ལེན་ནི་ཀ་ཁྱོང་ཅེས་ཅན་བོ་ཀ་བོ་ཨིན། མི་ཁྱོང་ཅེས་ཅན་བོ་ཀ་བོ་ཨིན་ཏེ་བོ་ཅང་གང་རྒྱུས་མ་ཆ། ཐོ་མོམ་ཐོམ་འཁོར་རིན་ཅིག་ནང་འདུག། སོང་པ་སང་འི་ཙོགས་སེ་མ་ཤེས་ཁན་ཧ་མ་གོ་ཁན། ཏེ་ནེ་ང་ཏང་ཏེ་ཙོགས་སེ་མ་ནེ་མ་རིག་པའི་མུན་པ་མ་ནེ་པད་མ་ཏང་མཐུག་པོ། དཔེར་ན་ང་ཏང་བར་སྣང་ལ་སྤྲིན་པ་མ་མང་པོ་ཞིག་མཐུག་མོ་ཞིག་མང་པོ་ཞིག་ང་ཏང་འཁྲིགས་ས་ན་མཉམ་པོ་ཅང་གང་མཐོང་ཅེས་མེད་ཁན་ཅིག་གྱུར་ར་ནོག། ནག་ཐིམ་ཐུམ་ཞིག། འོ་ཏེ་ཙོགས་ཏེ་ནེ་ང་ཏང་མུན་པ་མ་མང་པོ་ཞིག་ཐེབས་སེ་ཡོད་ཁན་ཙོགས། འཐོམས་པ་མུན་འཐོམས་ཞུ་ར། ད་སོང་པ་སང་ནི་འོ་ཏེ་ཙོགས་མུན་པ་ནང་གོ་འཐོམས་སེ་ཡོད་ཁན། ཏེ་ནེ་ང་ཏང་ཅང་གང་ཧ་མ་གོས་པ་འཁྱམ་མིན་ཡོད་ཁན། འོ་ཏེ་ཙོགས་གུན་ལ་ཞུ་ནོག་རྣམས་ལ། ཏེ་ནེ་རང་རང་སྐལ་བ་དང་ལྡན་ཏེ་ཡོད་ཁན་ནི་ཏེ་ནེ་ང་ཏང་དམ་པའི་ཆོས་ཤིག་སལ་ལ་མཛད། ཆོས་ཀྱི་སྒྲོན་མེ་སྤར་དུ་གསོལ་གསུང་བ་མཛད་དེ་འདུག་པ། ད་རང་རང་སྐལ་བ་དང་ལྡན་ཅོ་ན་མཉམ་པོ་སངས་རྒྱས་སི་ཏེ་ནེ་ཉེ་རང་ཐབས་མཁས་པ་ཐུགས་རྗེ་ཆེན་པོ་ཨིན་ནོག། སོང་པ་སང་ནི་ཏེ་ནེ་ཉེ་རང་གསུང་ཆོས་སལ་ལ་མཛད་ཅེས་པོ་ཏེ་ནེ་གཙོ་བོ་ཏེ་ནེ་ང་ཏང་སེམས་ཅན་ཚང་མ་ཀ་བོ་དབང་པོ་རབ་འབྲིང་ཐ་མ་ཀ་ཟུག་ཞིག་ཡོད་ནའང་ཏེ་རང་རང་སོ་སོ་ནེ་ཀ་ཟུག་ལག་ལེན་ནི་ཀ་ཁྱོང་ཐུབ་ཅེས་ཅན་ཏེ་ཟུག་ཞིག་ནང་དཔགས་པའི་ཏེ་ནེ་ཉེ་རང་གསུང་ཆོས་ཤིག་སལ་ལ་མཛད་ཟེར་ཏེ་གསུང་བ་མཛད་ཀྱག་ཞུ་བ་མཛད་ཀྱག། སོང་པ་སང་ད་ཏེ་ནེ་སངས་རྒྱས་བཅོམ་ལྡན་འདས་ཐབས་མཁས་པ་དང་ཐུགས་རྗེ་ཆེན་པོ་ཨིན་པ་སང་ཏེ་ནེ་སངས་རྒྱས་སི་གཙོ་བོ་ཐབས་མཁས་པའི་སྤྱོད་པ་ཅི་ཞིག། ཏེ་ནེ་ང་ཏང་དག་ས་སྤྲིན་དཀར་ལམ་རྙིང་གི་ནང་ཡོང་ང་ནོག། ཏེ་ནེ་གོ་མ་ང་ཏང་མི་ཟེར་ཁན་བོ་ད་ཤི་ཅེས་ཅན་ཨིན་ཁན་མ་ནེ་རྒྱུས་མ་ནེ་མ་ཆ། ང་ཏང་རྟག་འཛིན་ནི་སེམས་ཤུགས་ཆེན་མོ་ཡོད་པ་སང་ཏེ་ནེ་ཏེ་ཙོགས་སེ་རྟག་འཛིན་ནི་བློ་མེད་ཁན་ཆ་ཅེས་སི་ཕི་ཡ་ཏེ་ནེ་ང་ཏང་སངས་རྒྱས་སི་ཐབས་མ་ལྡེ་མོ་ཞིག་སྟན་ན་མཛད་ཀྱག། ཏེ་ནེ་ཀ་བོ་ང་ཏང་ཨ་མ་ཞིག་ག་ཕྲུ་གུ་ཏེ་ནེ་མ་ལུས་པ་ཏེ་ནེ་ཕྲུ་གུ་རོ་ཁུར་ཏེ་ཡོད་པ་སང་ཏེ་ནེ་ང་འི་ཙོགས་སེ་འཇིག་རྟེན་ནི་ཀ་སྡུག་བསྔལ་ཆེན་མོ་ཞིག་མཐོང་། སོང་པ་སང་ངའི་སྡུག་བསྔལ་བོ་མ་ནེ་མེད་ཁན་ཉེ་རང་ཅོས། ད་ཉེ་རང་འི་འཇིག་རྟེན་ནི་ཀ་ནེ་སུ་ཚང་མའི་སང་འཇིགས་པོ་ང་ཅན་དྲག་པོ་བཞུགས་ཏེ་ཨིན་ནོག། ཏེ་ནེ་ཉེ་རང་འི་ངའི་ཕྲུ་གུ་ནི་གསོན་ཏེ་ཨ་ཀ་ནེ་མེད་དེ་གྱུར་ཅུག་ཟེར་ཏེ་སངས་རྒྱས་ལ་ཞུ་བ་ཕུལ་པ་སང་། ཏེ་ནེ་སངས་རྒྱས་སི་ཏེ་ན་མ་ལ་བདེན་པའི་ཅོས་ན་འོ་ཏེ་ཟུག་མ་ནེ་ཡོང་ང་མ་ནོག། ཀ་བོ་ཁྱེད་དང་ང་ཏང་ཅི་ཞོག་ག་རེ་མི་སྐྱེས་པའི་ཐ་མ་ཤི་ཅེས་ཅན་བོ་རང་བཞིན་ལ་ཡོད་དེ་ནོག། ཏེ་བོ་ངས་ཏེ་ནེ་འགྱོད་བཤགས་ཁྱོང་ཉན་ཅེས་མེད་ཀྱག་ཟེར་ཏེ་ཁ་ཏང་གསུངས་ན། ཏེ་ནེ་ཀ་བོ་ང་ཏང་ཨ་བོ་སི་མི་ཡ་རྟག་འཛིན་ནི་སེམས་ཤུགས་ཆེན་མོ་ཡོད་པ་སང་ཁོ་ཨ་ཏེ་ནེ་ང་ཏང་ཏེ་ན་མ་ལ་ཧ་གོ་ཐུབ་ཅེས་མ་དཀགས་པོ་ཡོད་དེ་ནོག་པ། ཏེ་སོང་པ་སང་ན་ཏེ་ནེ་སངས་རྒྱས་བཅོམ་ལྡན་འདས་སི་འོ་ད་ཏེ་བོ་ལ་ཐབས་ཤིག་ཡོད་འགྲོ། ཀ་བོ་ཏེ་ནེ་ཁྱེད་རང་འི་ཡུལ་ལི་ནང་ཨིན་འགྲོ། ཀ་ཟུག་ང་ཏང་གྲོང་པ་ཞིག་གི་ནང་ནེ་དག་ས་ཚག་པ་མ་ནེ་མི་མ་ནེ་མ་ཤི་ཁན་ཅིག་གི་ཨིན་ཁན་ནི་གྲོང་པ་ཞིག་གི་ནང་ནེ་ཁྱེད་ཏེ་ན། ཏེ་ང་ཏང་སྟེ་ལི་ཏེ་ནེ་ང་ཏང་འབྲུ་ཟེར་ར་ཙོགས། ཡང་མེན་ན་ང་ཏང་འབྲུའི་རིགས་ཟེར་ར་ཙོགས་སེ་ཏེ་ནེ་རྫས་ཤིག་ཁུར་ཏེ་ཁྱོང་། ཏེ་བོ་ཐོབ་ན་ཏེ་ནེ་བདེན་པའི་ཁྱོད་རང་འི་ཕྲུ་གུ་ངས་གསོན་ཏེ་གྱུར་ཅུག་ཨིན་ཟེར་ཏེ་གསུང་བ་མཛད་ཀྱག། སོང་པ་སང་ན་ད་ཨ་མ་བོ་པ་ཕྲུ་གུ་ཁུར་ཏེ་ཧི་ལིང་ཞིག་ན་མཉམ་པོ་སོང་སྟེ་ཀ་གྲོང་པ་ཚང་མའི་ནང་ཁྱེད་རང་འི་ཙོགས་སྟེ་ལི་ཡང་ན་ང་ཏང་འབྲུའི་རྫས་ཤིག་ཡོད་ད་ཟེར་པ་ཡོད། ཨིན་ན་ཁྱེད་རང་ཁྱེད་ནང་ནེ་དག་ས་ཚག་པ་མི་མ་ནེ་མ་གྲོངས་ཁན་ཅིག་ཨིན་ན་ཟེར་པ་ཏེ་ཟུག་མ་ནེ་མེན། ང་ཞེ་ན་མི་མ་མང་པོ་གྲོངས་ཚར། ད་ཏེ་ཙོགས་སེ་ང་ཏང་གྲོང་པ་མ་མང་པོའི་ནང་ཁུ་སོང་སྟེ་བཙལ་ཏེ་བཙལ་ཏེ་ཁྱོང་ན་མཉམ་པོ་ཏེ་ནང་ཏེ་ནེ་ང་ཏང་མི་མ་གྲོངས་ཁན་ནི་གྲོང་པ་ཞིག་མ་ནེ་མ་ཐོབ་པ་སང་ན་ཏེ་ནེ་ཏེ་བོའི་ཀ་ནེ་ཧ་གོ་ཀྱག་གི་འོ་འི་ང་ཏང་སྐྱེས་པའི་ཐ་མ་ཤི་ཟེར་ཁན་ནི་སྡུག་བསྔལ་བོ་སུ་ཚང་མ་ཡོང་ཅེས་ཅན་ཅིག་ཨིན་ཅེས་འདུག་ག། ད་སོང་པ་སང་ནི་ང་རང་རང་ཡོད་ཁན་ནི་ཕྲུ་གུའང་སྐྱེས་ཏེ་ནོག་ལ། ཏེས་ཏེ་ནེ་ཁོ་ཤི་སྟེ་ནོག། སོང་པ་སང་འི་སྡུག་བསྔལ་བོའང་ཏེ་ནེ་ཁོའི་རང་བཞིན་ལ་ཡོད་ཁན་ནི་སྡུག་བསྔལ་ཅིག་ཨིན་ཅེས་འདུག་གསུང་བ་མཛད་དེ་སངས་རྒྱས་སི་ཏེ་ནེ་ཏེ་བོ་ཐབས་པོ་ཁྱེད་དང་གཙོ་བོ་ང་ཏང་འདུས་བྱས་ཐམས་ཅད་མི་རྟག་པ་ཨིན་ཁན་ཐབས་པོ་སངས་རྒྱས་སི་མ་ན་ཐབས་ལྡེ་མོ་ཞིག་ན་མཉམ་པོ་ཐབས་མཁས་པ་ཞིག་ན་མཉམ་པོ་སྟན་ན་མཛད་དེ་ཡོད་དེ་ནོག་པ། སོང་པ་སང་འོ་ཏེ་ཙོགས་སེ་ཏེ་ནེ་ང་ཏང་ཐབས་མཁས་པ་དང་ཐུགས་རྗེ་ཆེན་པོ་ཡི་ཐོག་ནེ་ཉེ་རང་རང་གི་ཏེ་ནེ་ཀ་བོ་གསུང་ཆོས་པོ་འགྲོ་བ་སེམས་ཅན་ཚང་མ་ཏེ་ནེ་གསུང་བ་མཛད་ཟེར་ཏེ་ད་འོ་ཏེ་བོ་ཞུས་ཏེ་ཨིན་ཀྱག། སོང་པ་སང་ཆོས་ཀྱི་སྒྲོན་མེ་སྤར་དུ་གསོལ་གསུང་བ་མཛད་དེ། ད་དེ་སྟེང་ནས་ང་དང་ཡིན་གསུམ་པའོ་མྱ་ངན་ལས་མི་འདའ་བར་གསོལ་བ་འདེབས་པ་ཞུ་མཁན་པོ་ནོག་དེ་ཡན་ལག་པོ། ད་གསུངས་པ་སང་ནི་ད་ཨི་བོ་ཅི་ཡིན་ཀྱང་རུང་ང་དང་ཡང་སངས་རྒྱས་ལ་དེ་ནི་མ་གུས་པ་མ་མང་པོ་བཅོས་མཁན། དེ་ནི་དེ་ནི་ནང་ཁེ་དེ་ན་དག་ས་ང་དང་ཡིན་ཅི་ཆོག་ག་རེད་ད། བདུད་སྡེ་ཚོགས་མ་མང་པོ་ཞིག་གིས་སངས་རྒྱས་ལ་མ་གུས་པ་བཅོས་ཀྱག། དེ་ན་གཙོ་བོ་དེ་ནི་ང་དང་ཡིན། དེ་ནི་སངས་རྒྱས་སི་རང་ཡིན་དེ་ནི་ང་དང་ཡིན་ནོ། དེ་ནི་དེ་གུན་ནས་སང་དེ་ནི་སངས་རྒྱས་ལ་མ་གུས་པ་མ་མང་པོ་བཅོས་ཟེར་ཀྱག། གསུངས་པ་སང་ང་དང་དེ་མེན་པ་མི་ཕལ་པ་ཞིག་ཡིན་ན་ཡང་སངས་རྒྱས་ལ་མ་གུས་པ་ཙོགས་སེ་སྐྱེས་ན་དེ་ནི་དེ་ཙོགས་སེ་སྐྱེ་མཁན་ནི་ལས་སེ་སྒྲིབ་པ་མ་མང་པོ་བསགས་ཏེ་ཡོད་པ་སང་དེ་ཚང་མ་མེད་མཁན་ཆ་ཅེས་སི་ཕི་ཡ། དེ་ནི་ཀ་བོ་ཁེ་དེ་ན་མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་ཞུ་མཁན་པོ་དེ་བོ་གསུང་བ་མཛད་དེ་ཡིན་ཀྱག། ད་དེ་བོ་ཁེ་དེ་ན་དེ་ནི་དག་ས་ང་དང་ཡིན་ཆོས་ཆོག་ག་རེ་རྩ་བའི་ནང་ང་རྒྱལ་བ་མྱ་ངན་འདའ་བྱེད་ལ། ཐལ་མོ་སྦྱར་ཏེ་གསོལ་བ་ནི། འགྲོ་འདི་ལྡོངས་པར་མི་འགོད་ཅིང་། བསྐལ་པ་གྲངས་མེད་བཞུགས་པར་གསོལ། གསུང་བ་མཛད་དེ་འདུག་པ། ད་ཨི་བོ་ཁེ་དེ་ན་གཙོ་བོ་དེ་ནི་ཁའོ་སངས་རྒྱས་བཅོམ་ལྡན་འདས་དགུང་ལོ་81གི་ཡ་དེ་ནི་ང་དང་82སང་ཁ་ཅིག་གི་དེ་ཟུག་བཤད་མཁན་ན་ཡོད་དེ་ནོག། ཅི་ན་མེད་ནའང་སངས་རྒྱས་དགུང་ལོ་80གྲངས་ཟེར་ན་དེ་ནི་མྱ་ངན་ལས་འདས་ཏེ་ནོག་པ། གསུངས་པ་སང་ནི་ད་མྱ་ངན་ལས་འདའ་ཅེས་པོ་ལ་སྤྱིར་བཏང་ང་དང་ཐེག་པ་ཆེན་པོའི་ལུགས་ནང་བཞིན་བཅོ་ན་དེ་ནི་མྱ་ངན་ལས་འདས་པའི་ཚུལ་བསྟན་ཏེ་ཡིན་ཟེར་ཏེ་གསུང་བ་ནོག། ཡིན་ནའང་དེ་རིང་ང་དང་ཐེག་པ་ཐུན་མོང་གི་ལུགས་ནང་བཞིན་བཅོ་ན་དེ་ནི་སངས་རྒྱས་སྐུ་མྱ་ངན་ལས་བདེན་པ་རང་ང་དང་འདས་ཏེ་ཡིན་ཀྱག། གསུངས་པ་སང་སྐུ་མྱ་ངན་ལས་འདས་པའི་དེའི་སྟེང་ན་དེ་ནི་ང་དང་ལྷག་བཅས་དགྲ་བཅོམ་དང་ལྷག་མེད་དགྲ་བཅོམ་ཞུ་མཁན་མེད་ན་ནི་ལྷག་མེད་དགྲ་བཅོམ་པོ་དེ་ནི་ཐོབ་དཀའ་བོ་ཁེ་དེ་ན་སངས་རྒྱས་སི་སྐུ་གཟུགས་མ་ནི་ཨི་དག་ས་ཡོད་མཁན་ནི་སྐུ་གཟུགས་པོ་ཁོ་རང་མ་ནི་ཕངས་ཏེ་དེ་ནི་མ་ནི་ཡང་སྐྱར་ཨི་ཙོགས་སི་སྐུ་གཟུགས་ཤིག་མ་ནི་ལེན་མ་དགོས་པ། དེ་ནི་དེ་ཟུག་གི་དགྲ་བཅོམ་པའི་གོ་འཕང་ཐོབ་པ་ཡིན་པ་སང་དགྲ་བཅོམ་པའི་ནང་ན་ཡང་ད་ང་དང་ཐུན་མོང་གི་ལུགས་ནང་བཞིན་མ་ནི་མེན་པ། བཅོས་ན་ཡང་དེ་རིང་ང་དང་དགྲ་བཅོམ་པ་ད་མཐར་ཐུག་གི་དེ་ནི་དགྲ་བཅོམ་པ་ཐོབ་པ་ཡིན་ཀྱག་གསུངས་པ་སང་། ད་འོ་དེ་ཙོགས་ཀྱི་དེ་ནི་ང་དང་སངས་རྒྱས་པོ་དེ་ནི་ལྷག་མེད་དགྲ་བཅོམ་གྱུར་པ། འོ་གསུངས་པ་དོན་དག་པོ་ཁེ་དེ་ན་ཐེག་པ་ཐུན་མོང་ལུགས་ལ་དེ་ནི་ང་དང་སངས་རྒྱས་བདེན་པ་རང་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་ཕེབས་པའང་ཕེབས་ཀྱག་ལ། ཕེབས་པ་མ་ཚད་པའི་ཆོས་ཀྱི་འཁོར་ལོ་བསྐོར་ར་མཛད་ཀྱག། དེ་སྟེང་ནི་མྱ་ངན་ལས་འདའ་མཛད་དེ་ནོག། གསུངས་པ་སང་ད་ཨི་བོ་དེ་ནི་ང་དང་སངས་རྒྱས་ཀའོ་དགུང་ལོ་80ཐ་ལེ་སྟེང་ན་དེ་ནི་ང་ད་མ་ནི་ཨི་འཇིག་རྟེན་ནི་ཁ་ནི་འདུག་ཉན་ཅེས་མི་རག། ད་ང་ཨི་འཇིག་རྟེན་པོ་ང་ཕངས་ཏེ་དེ་ནི་ང་དང་ད་མྱ་ངན་ལས་འདའ་ཅེས་སི་དེ་ཟུག་གི་ཀའོ་ཁེ་དེ་ན་མང་པོ་དེ་སྐོར་ལ་གསུངས་པ་སང་། དེ་ནི་ང་དང་དགེ་བསྙེན་མགར་བའི་བུ་ཙུན་ད་ཟེར་མཁན་ཅིག་ཡོད་མཁན་ཀྱག། གསུངས་པ་སང་ཁོང་དགེ་བསྙེན་ཡིན་མཁན་ལ་དེ་ནི་མགར་བའི་བུ་ཡིན་མཁན་དེ་ནི་ཁོང་གི་མཚན་ལ་ཙུན་ད་ཟེར་མཁན་ཅིག། གསུངས་པ་སང་དེ་ནི་དེ་ཙུན་ད་ཟེར་མཁན་བོ་དེ་ནི་མྱ་ངན་ལས་མ་ནི་མི་འདའ་ཅེས་སི་ཕི་ཡ། དེ་ནི་ཡང་ནས་ཡང་དུ་དེ་ནི་ང་དང་ཞུ་བ་ཕུལ་ལ་མཛད་མཁན། ཡང་ནས་ཡང་དུ་གསོལ་བ་བཏབ་པ་མཛད་མཁན། འོ་དེ་ནི་དེ་ཟུག་མ་མང་པོ་ཡོངས་ཀྱག་གསུངས་ནོག། དེ་ནི་གསུངས་པ་སང་། དེ་ནི་དེ་ན་གཙོ་བོ་དེ་ནི་ང་དང་སངས་རྒྱས་སི་དེ་ནི་ང་དང་ཀུན་དགའ་བོ་ཙོགས་ཤིག་ཡིན་ན་ཡང་དེ་ནི་ང་དང་ཀུན་དགའ་བོའི་མ་ཞུ་བ་མ་མང་པོ་ཕུལ་ལ་མཛད་ཀྱག། གསོལ་བ་མ་མང་པོ་བཏབ་པ་མཛད་ཀྱག། ཉེ་རང་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་ནི་ཨི་ཟུག་མ་ནི་ང་ཞ་སེམས་ཅན་དེ་ནི་ང་དང་མ་ཤེས་པ་ད་རུང་ཧི་འཁོར་བའི་ནང་འཁོར་ཏེ་ཡོད་མཁན་མང་པོ་འདུག། དེ་འོ་ལ་དེ་ནི་ང་དང་ཀའོ་ང་དང་ཆོས་ཀྱི་བདུད་རྩི་རྩ་ལེན་ཅིག་ནང་བཞུགས་པ་མཛད་མི་ནི་ཉེ་རང་མྱ་ངན་ལས་མ་ནི་འདའ་མ་མཛད་ཟེར་ཏེ་མ་མང་པོ་དེ་ནི་ཞུ་བ་ཕུལ་ལ་མཛད་ཀྱག་པ་ཡིན་ནའང་དེ་ནི་ང་དང་ཀུན་དགའ་བོ་མྱ་ངན་མ་བྱེད་ཀུན་དགའ་བོ་གསུངས་སོ། དེ་ནི་ང་དང་ཁྱོད་རང་ངའི་ཕི་ཡ་ཚེར་ཁ་ཁོང་ཁྲོ་ཅོ་བོ་ཤེས་ཅང་གང་མེད། ང་ཨི་འཇིག་རྟེན་ནི་ཁ་ནི་དག་ས་ད་གཙོ་བོ་དེ་ནི་ང་དང་མེད་མཁན་ཆ་འགྲོ་བ་ཡིན་ན་ཡང་མ་འོངས་པ་དེ་ནི་ངའི་སྤྲུལ་པ་ངོ་མ་དེ་ནི་ག་ཟུག་ང་དང་ལྷོ་ཕྱོགས་བེ་ཏའི་ཡུལ་དུ་ནི་དགེ་སློང་དཔལ་ལྡན་ཞེས་བྱ་བ་དེ་མིང་བསླུས་ཤིང་བོས་པ་ཡིན། དེ་ནི་དེའོ་ཀ་བོ་ཁེ་དང་ང་ལོ་400འི་སྟེང་ན་དེ་ནི་ག་ཟུག་ལྷོ་ཕྱོགས་བེ་ཏའི་ཡུལ་ཟེར་ས་བ་དེ་ནི་ང་དང་ཡིན་མགོན་པོ་ཀླུ་སྒྲུབ་ཟེར་མཁན་ནི་སྐྱེ་བ་ང་ལེན་ན་མཛད་ཅེས་ཡིན་གསུངས་པ་མཛད་དེ། དེ་ནི་དེ་ཙོགས་སུ་མ་མང་པོ་གསུངས་མཛད་དེ་མ་ཚད་པའི་དེ་ནི་ང་དང་མ་འོངས་པའི་ཐ་མ་ལ་དེ་ནི་ང་ཡི་གེའི་གཟུགས་ལ་སྤྲུལ་ཏེ་ཡང་ཡོང་ངེས་གསུངས་པ་སང་ད་ང་དང་ཨི་ཙོགས་སུ་དེ་ནི་ག་ཟུག་ང་དང་སངས་རྒྱས་སི་གསུང་རབ་རིན་པོ་ཆེ་ང་དང་མཇལ་ཅེས་ཆ་ན་དེ་ནི་སངས་རྒྱས་ཤཱཀྱ་ཐུབ་པ་དངོས་སུ་མཇལ་མཁན་དང་ཁྱད་མེད་མཁན་འགྱུར་ར་ཀྱག། འོ་དེ་གསུངས་པ་དེ་ཟུག་གི་སངས་རྒྱས་སི་མ་ནི་བཀའ་མང་པོ་དེ་ནི་སྩལ་ལ་མཛད་དེ་ཡོད་དེ་ནོག། འོ་གསུངས་པ་སང་དེ་ནི་དེ་ཟུག་གི་ད་སངས་རྒྱས་མྱ་ངན་ལས་འདས་པའི་གནས་སྐབས་ལ་གསོལ་བ་ནང་དེ་ནི་ང་དང་ཞུ་བ་ཕུལ་ལ་མཛད་མཁན་ནང་བཞིན་ནི་ད་རྒྱལ་བ་ལ་མྱ་ངན་འདའ་བྱེད་ལ་གསུངས་ཟེར། ད་རྒྱལ་བ་ཞུ་མཁན་པོ་བདུད་བཞིའི་གཡུལ་ལ་རྒྱལ་ཏེ་ཡོད་མཁན་པོ་རྒྱལ་བ་ཞུ་ནོག། དེ་ནི་རྫོགས་པའི་སངས་རྒྱས་བཅོམ་ལྡན་འདས། ད་ཉེ་རང་ཁྱེད་དེ་ན་གང་ལ་གང་འདུལ་ལས་ཆོས་སྟན་ན་མཛད་ཅེས་སི་ དེ་ནས་དེ་ཟུག་གི་མ་ཚིར་ཀ་མ་མང་པོ་ཞིག་ཉེ་རང་མཛད་པ་འཕྲིན་ལས་བསྐྱངས་ཚར་བ་ཡིན། དེ་ནས་དེ་ཙོགས་སེ་དེ་ནས་ང་དང་ཚུལ་ཞིག་གི་ཁ་ནས་ཡང་སྐྱར་ཉེ་དང་ཉེ་རང་སྐུ་མྱ་ངན་ལས་འདའ་བ་འདའ་ཅེས་ཡིན་ཞུ་མཁན་པོ་ཞུ་ནོག་ད། མྱ་ངན་འདའ་བྱེད་ལ། ཐལ་མོ་སྦྱར་ཏེ་གསོལ་བ་ནི། ཉེ་རང་ཨི་ཙོགས་སེ་མྱ་ངན་འདའ་ཞུས་པ་སང་དེ་ནས་ང་ད་དེ་ཙོགས་སེ་ཐུགས་དགོངས་ཙམ་ཞིག་ཡོད་ན་དེ་ཚང་མ་ལ་ཁྱེད་དེ་ན་ང་ཡ་སེམས་ཅན་ཚང་མས་ཁྱེད་དེ་ན་ལུས་སི་ཐོག་པའི་ཁ་ནས་ཐལ་མོ་སྦྱར་ཏེ་ངག་གི་སྒོ་ནས་གསོལ་བ་བཏབ་པིན་ཞུས་ཏེ་ད་ཐལ་མོ་སྦྱར་ཏེ་གསོལ་བ་ནི། ལུས་གུས་པས་ཐལ་མོ་སྦྱར་བ། ངག་གུས་པས་གསོལ་བ་འདེབས་པ་ཞུ་ནོག་འོ་དེ་ཙོགས་གསོལ་བ་བཏབ་ཅེས་པོ་དེ་ནི་ཅི་ཞུ་ན། འགྲོ་འདི་ལྡོངས་པར་མི་འགོད་ཅིང་གསུངས་ཏེ་འདུག་ད་ང་དང་འགྲོ་བ་སེམས་ཅན་ཚང་མ་ཨི་མ་ནས་ཀའོ་ཁྱེད་དང་སྐུ་མྱ་ངན་ལ་དེ་ནི་ཉེ་རང་གལ་ཏེ་ག་འདའ་སོང་ན། དེ་ནི་ཅི་ཆ་ཅེས་ནོག་ཞུ་ན། ད་མ་ནི་ཨི་སེམས་ཅན་སྡིག་པ་རིགས་ཅང་གང་ཧ་མ་གོ་མཁན་ད་རུང་ཡིན་ནའང་རྒྱུས་མ་སོང་མཁན་ཚང་མ་ཁྱེད་ད་ན་མིག་མེད་མཁན་ནི་མ་ནི་མི་ལོང་བ་ཙོགས་ཤིག་གྱུར་འདུག་ཞུ་ནོག་ད་འགྲོ་འདི་ལྡོངས་པར་མི་འགོད་ཅིང་། སོང་པ་སང་དེ་ཟུག་གི་དེ་ནི་ང་དང་ལོང་བའམ་ཡང་ན་མིག་མེད་མཁན་ནམ། དེ་ནི་ང་དང་ཨི་ཙོགས་ཤིག་ང་དང་གནས་སྐབས་མ་ངན་པ་ཞིག་ཤར་ན་དེ་ཟུག་ཞིག་མ་ནི་ཤར་བཅུག་ག་མ་མཛད་དེ་སངས་རྒྱས་མཁྱེན་ཞུས་ཟིན་ཀྱག་ད་ལྡོངས་པར་མི་འགོད་ཅིང་། དེ་ནི་ཨི་ཙོགས་སེ་གནས་སྐབས་ངན་པ་རིགས་མ་ནི་ཤར་མ་བཅུག་ག་ཉེ་རང་དེ་ནི་བསྐལ་པ་ན་ན་བསྐལ་པ་དེ་ནི་མ་ནི་གྲངས་མེད་པ་དེ་ན་ན་བསྐལ་ཆེན་གྲངས་མེད་པ་དེ་ནི་མ་མང་པོ་ཞིག་གི་ནང་ཉེ་རང་ཆོས་བསྟན་ནི་ཅི་ནང་བཞུགས་ག་མཛད་དང་བླ་མ་མཁྱེན་སངས་རྒྱས་མཁྱེན་ཉེ་རང་ཀ་ནི་མེད་པའི་མི་ཡུལ་འཛམ་བུ་གླིང་འཇིག་རྟེན་ནི་ཀ་དེ་ནི་ང་དང་ཨི་ཆོས་སི་ཚིར་ཀ་འོ་ད་རུང་ཡིན་ནའང་མུ་མཐུད་དེ་ད་རུང་ཡིན་ནའང་རྒྱུན་སྐྱོང་སྟེ་དེ་ནི་ང་དང་ཉེ་རང་རང་སྐུ་ངོ་མ་རང་བཞུགས་པ་མཛད་ཟེར་ཏེ་ད་གསོལ་བ་སྨོན་ལམ་བཏབ་པ་མཛད་ཀྱག་གསུངས་པ་སང་། འོ་ད་ཨི་བོ་ཁྱེད་དེ་ན་གཙོ་བོ་དེ་ནི་མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་ཞུ་མཁན་པོ་ཡིན་ནོག་འོ་ད་དེ་བོ་གཙོ་བོ་ཁྱེད་དེ་ན་དེ་ནི་ང་དང་ཨིན། སངས་རྒྱས་ལ་མ་གུས་པ་ཅོ་མཁན་ནི་གཉེན་པོ་བ་ད་ང་དང་དེའི་སྒྲིབ་པ་ཚང་མ་མེད་མཁན་ཆ་ཅེས་པའི་མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག་པོ་གསུང་བ་མཛད་དེ་ཡིན་ཀྱང་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།